ເອົາລະ ຈັ່ງວ່າຟັງເດີໄທ ສະໄໝໄທສົກມົກ ມາຟັງຂ່າວນາຍົກໂທໄປງໍ້ຂະເໝນ. ສ່ວນໄອ້ເຕົ້າຮຸນເຊັນກໍຫຼິ້ນປານເດັກນ້ອຍ ອັດຄລິບສຽງໄປປ່ອຍໃຫ້ຄົນໄດ້ຟັງ. ຂ່າວກໍເລີຍເກີດດັງຫູຕາສະຫວ່າງ. ສຽງໃນສາຍນາຍົກອິງເພິ່ນພັດວ່າ ທະຫານນີ້ເປັນຝ່າຍເຫັນຕ່າງຕົງຂ້າມກັບເຮົາ ພະນະ. ຢ່າສະໄປເຊື່ອເຂົາເດີຂ້າອັງເຄິນ. ຢາກໄດ້ຫຍັງກໍເອີ້ນເອົາໂລດນຳຫຼານ ດຽວໜູຊິຈັດການໃຫ້ເລີຍຕາມສັ່ງ. ໄດ້ຍິນແລ້ວຂ້ອຍລະອຸກລະອັ່ງນຳປະເທດໄທ. ນາຍົກເອີຍ ຂາຍອີ່ຫຍັງກໍຂາຍໄປ ແຕ່ຢ່າມາຂາຍຊາດ. ບໍ່ມີຄວາມສາມາດ ແຖມຍັງບໍ່ຢາກໜີ ມັນຫຍາບມຶນອີ່ຫຼີ ບໍ່ມີຄວາມຊິວ່າ. ຄັນເຮັດບໍ່ໄດ້ກໍເຊີນອອກໄປຊາ ໃຫ້ຜູ້ອື່ນມາເປັນ. ບໍ່ແມ່ນໂທໄປງໍ້ຮຸນເຊັນວ່າສົງສານຫຼານແດ່. ມັນກໍໂພດດອກແມ້ນະ ເຈົ້າເປັນຜູ້ນຳ ແຕ່ວ່າພຶດຕິກຳຂາດວຸດທິພາວະ. ຄັນມັນສຸດປານນັ້ນກໍເຊີນໜີໄປຊະ ໄປຢູ່ໃສກໍໄປ. ຫຼືຊິຄິດວ່າເມືອງໄທເປັນເຈົ້າຂອງເຮືອນເຈົ້າ? ຢ່າລືມໜາວ່າຄະດີເກົ່າໆກໍຍັງຄ້າງຍັງຄາ ບໍ່ຈັກພໍ່ຈັກອາກໍບໍ່ແລ້ວບໍ່ທົ່ວ ຍັງຊິຕົກມາຊົ່ວຮອດລູກຮອດຫຼານ. ນີ້ບໍ່ເຂົາວ່າອຳນາດມັນເປັນສິ່ງຫອມຫວານ ເລີຍບໍ່ເລີກບໍ່ແລ້ວ ໄລ່ມາແຕ່ເຖົ້າແມວຮອດນາງສາວຍິ່ງລັກ. ດຽວນີ້ພັດແຮ່ງຄັກ ສາວແພທອງທານ ກຸລະປວດກະບານນຳຄອບຄົວຫົວຫຼ່ຽມ. ເຮັດແຕ່ລ່ຽງສ່ຽມໆ ຂາຍໜ້າຂາຍຕາ ຄົນກະເບິດສັດທາຂາດຄວາມເຊື່ອໝັ້ນ. ທາງເກົ້າອີ້ນີ້ກະເລີ່ມສັ່ນເຂົ້າຂັ້ນອັນຕະລາຍ. ຊຸມລູກນ້ອງໝູ່ເຄີຍປະຈົບນີ້ກະເລີ່ມໜີຫາຍເພາະເບິດຜົນປະໂຫຍດ. ຄັນຊິປຽບທຽບໂລດກະຄືຈັ່ງໝາຕາຍ ຊຸມເຫັບມັດນີ້ກະເລີ່ມຢາຍໄປຄົນລະຝັ່ງ. ອະນຸທິນກະຍັງໄດ້ເອີ້ນສັ່ງຍົກມືບາຍໆ ມັນຈົບແລ້ວຄັບນາຍ ໜູຂໍລາກ່ອນ. ນີ້ແລ້ວແນວເຂົາວ່ານາຍົກກະນາຍົກໄກ່ອ່ອນເສຍຫຼ່ຽມຮຸນເຊັນ ແກ້ບັນຫາກະຍັງບໍ່ທັນເປັນ ມີແຕ່ຫຍຸ້ງໄປໜ້າ. ທາງຂະເໝນກະໄດ້ທີໄດ້ທ່າປ່ອຍຄລິບ.